ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງຝັ່ງລາວ ຝັ່ງໄທ ແລະ ທາງຕ່າງປະເທດ. ມື້ນີ້ເຮົາອອກມາເລາະຫຼິ້ນລິມໂຂງພີ່ນ້ອງ, ບັນຍາກາດເຢັນສະບາຍເລີຍ, ຕ່າງຈາກຕອນກາງເວັນເນາະ. ກາງເວັນນີ້ຈະຮ້ອນອົບເອົ້າ, ບໍ່ມີບ່ອນຢູ່ເລີຍ, ຮ້ອນແບບວ່າເຫື່ອອາບເຫື່ອໄຫຼເລີຍພີ່ນ້ອງ. ວ່າຕົກແລງມາ ພາກັນມາຮອດລິມໂຂງ ເພິ່ນວ່າລົມພັດມາເຢັນໆ ຄືຊິມີຝົນ, ແຕ່ວ່າບໍ່ມີເດີພີ່ນ້ອງ. ບັນຍາກາດພໍດີເລາະຫຼິ້ນເນາະ, ເຮົາກໍພາກັນອອກມາເລາະຫຼິ້ນຜ່ອນຄາຍຢູ່ທີ່ຖະໜົນຄົນເດີນ. ເຮົາມາແຕ່ເທື່ອເຮົາກໍເລາະໜ້ອຍດຽວ, ມື້ນີ້ເຮົາຊິລອງມາເລາະແບບສຸດລົງໄປລຸ່ມຮອດຫໍນາລິກາເນາະພີ່ນ້ອງ. ຢູ່ແຖວລຸ່ມພຸ້ນເພິ່ນຂາຍຂອງຫຼາຍໆເດ້. ຖ້າວ່າແມ່ນໃຜມັກເລາະອີ່ຫຼີນີ້ຄືເໝາະເລີຍ ມາເລາະຖະໜົນຄົນເດີນເນາະ. ຄືສາວສຸກນີ້ມັກເລາະອີ່ຫຼີພີ່ນ້ອງ, ມາເລາະເທື່ອໃດກະບໍ່ເຄີຍເມື່ອຍ, ແຕ່ອີ່ຕົນເອື້ອຍໝີຄືເມື່ອຍ. ສາວສຸກນະ ຕ່າງອອກກຳລັງກາຍເລີຍ ແບບຊິວໆສ່ຳນີ້ນະພີ່ນ້ອງ. ແຕ່ເກົ່າເຄີຍເລາະແບບກັບເອື້ອຍເທບ ແຮ່ງໄກກວ່ານີ້ ພາກັນເລາະ ເລາະຫັ້ນເລາະນີ້ ໄປເລາະບຸນທາດພະນົມກໍເລາະຈົນອ້ອມສອງສາມລອບຈົນພໍໃຈ. ຖ້າວ່າລົດເພິ່ນບໍ່ຟ້າວກັບ ເລາະຢູ່ຫັ້ນເຈົ້າ. ໄປພີ່ນ້ອງ ໄປເລາະນຳກັນເນາະ. ເສື້ອແລະກາງເກງ 100 ບາດ, ຊຸດກິລາລາຄາໂລງງານ ໄດ້ທັງເສື້ອແລະກາງເກງ 100 ບາດ. ຮູ້ສຶກວ່າຄົນຂາຍຂອງບໍ່ຫຼາຍເນາະ. ເພິ່ນຢ້ານຝົນຕົກ. ລັງຜຶ້ງຍ່າງ. ແມງກະພຸນ. ແມງກະພຸນມີບໍ່? ກິນບໍ່ແມງກະພຸນ? ໂອ້ ຮ້ານເປີດໃໝ່. ອໍ ຂາຍດີເນາະ. ແຊບບໍ່ເນາະ? ເອົາໄວ້ເທື່ອໜ້າຈັ່ງມາຊິມເນາະ. ລາຍໝູເດ້ງ. ເອີ ສີຊົມພູຫາສວຍ. ລາຍໃໝ່. ສວຍນີ້ສິ ເອີ. ສວຍທັງສອງສີເລີຍ. ໂອ້ ສວຍທຸກລາຍ ລາຍໃດກໍໄດ້ ລາຍໄຫນກໍໄດ້. ສວຍ ສວຍທັງສອງເລີຍເນາະ ໃສ່ດີສະບາຍ. ດົນໄດ້ມາຮອດນີ້ ຂາຍດີຢູ່ບໍ່ພີ່ຊ່ວງນີ້? ແຕ່ວ່າມື້ນີ້ຄືຢາກງຽບໆ ແບບນີ້ ແຕ່ວ່າຄົນຂາຍຂອງບໍ່ຄ່ອຍເຍອະ. ໝົດ. ອອກມາວັນໄຫນ? ມາເມື່ອວານຕອນເຢັນ. ທຳໄມມາບ່ອຍຈັງ? ອໍ ມາຫາໝໍຮອບນີ້. ອໍ ມາຮອບນີ້ມາຫາໝໍ. ແມ່ນຈ້າ. ຮອບກ່ອນມາຫຼິ້ນສົງການ. ອໍ ເລ່ນໄໝ? ເລ່ນໜຶ່ງວັນແລ້ວກໍກັບຈ້າ. ວັນແລກອະສະໜຸກຢູ່ ວັນທີສອງອະໄມ່ຄ່ອຍສະໜຸກ. ວັນສອງໂຕໂນ່ມາ ມັນກໍຈະມີ ໂຕໂນ່ມາວັນທີສອງ. ຍັງໄມ່ໄດ້ໄປ ເລ່ນຢູ່ຕົງນີ້ແຫຼະ ໄມ່ແວະມາ. ຄົນເຍີະຢູ່ບໍ່ພີ່? ກໍຂາຍແປ້ງອະ ມີຄົນຜ່ານໄປຜ່ານມາຢູ່ ກໍແບບໄດ້ເລ່ນຢູ່ ແຕ່ວ່າວັນສຸດທ້າຍວ່າຈະຂ້າມລາວ ຂ້າມໄມ່ໄຫວ. ໂອ້ ໄມ່ໄຫວອະ. ຂ້າມໄປຫຼິ້ນບໍ່ໄຫວ ມຸດເບຍມ່ວນທີ່ສຸດ. ແບບເມົາມາກ. ເມົາກ່ອນ. ເມົາແບບ 3 ວັນຕິດ ແລ້ວແບບໄມ່ໄຫວ ກໍເລີຍແບບ ເຍີະບໍ່ແຖວນີ້? ວັນສຸດທ້າຍອະເຍີະຢູ່ ວັນສຸດທ້າຍອາດຈະເຍີະທຸກປີ. ແຕ່ວ່າໂຕກຽວນ້ອງນ້ອຍມາເນາະ ວັນສຸດທ້າຍ. ແມ່ນ. ເຂົາຊອບ ມາວັນໄອ້ເບິ້ນ ເບິ້ນປະທຸມລາດ. ເຂົາຊອບມາວັນທີ່ແບບສະໜຸກໆໄງ. ສວນທາງກັນເລີຍວັນນັ້ນນະ ໃຊ່ ສຸກຂີ່ລົດເມືອ ທາງນັ້ນກໍຂຶ້ນລົດສວນກັນ. ບໍ່ໄດ້ເລາະລົງມາຮອດພີ້ ມື້ນັ້ນຄົນເຍີະຈ້າ. ເຍີະ ຕ້ອງເດີນມາ. ມັນຈະ ບໍ່ໄດ້ມານີ້ ໜ້າຊິເລະເຕີບແລ້ວ. ຈ້າ. ຂອບຄຸນຈ້າ. ກາງເກງສວຍ ບໍ່ຄິດວ່າມີລາຍໃໝ່ອອກ. ມາເລື້ອຍໆ ລາຍໃໝ່. ເອີ ຈ້າ ຂອບຄຸນຈ້າ. ຈ້າ ໂອເຄຄ່ະ. ມາສ່ວນມາກບໍ່ໄດ້ລົງມາຮອດພີ້ບາງເທື່ອ ຍິນດີ ເລາະໜ້ອຍໜຶ່ງແລ້ວກັນ. ແມ່ນ. ສົງການກໍບໍ່ໄດ້ມາຮອດນີ້ເນາະ ເລາະ. ແມ່ນ. ສົງການກໍຢູ່ນີ້ເດີ. ສົງການຫຼິ້ນຢູ່ນີ້ຈົນເມົາ. ຂາຍຂອງພ້ອມບໍ່ຈ້າ? ແມ່ນ. ຂາຍດ້ວຍເລ່ນດ້ວຍ. ບໍ່ໄດ້ຂາຍຜ້ານະ. ໂອ້ ເລ່ນສະໜຸກ. ຈ້າ ໂອເຄຈ້າ. ເຮົາຊິບໍ່ໄດ້ເຫັນພີ່ຕຸກບໍ່ເນາະ? ພີ່ຕຸກ ພໍດີໄປຫາພີ່ຕຸກເລີຍ. ພີ່ນ້ອງ FC ເພິ່ນຈຳໄດ້ບໍ່? ພີ່ FC ທີ່ເພິ່ນເຄີຍຝາກເຮົາຫິ້ວຂອງມາໃຫ້ ແລ້ວກະເພິ່ນເຄີຍເອົາຂອງ ກາງເກງໃຫ້ແມ່. ກາງເກງເນາະ ແລ້ວກະກາງເກງໃຫ້ແມ່ເນາະ. ລອບນີ້ມາອຸດໜູນເພິ່ນ ພີ່ນ້ອງ ດົນໆເພິ່ນຊິໄດ້ມາຮອດຮ້ານເພິ່ນເນາະ. ເຄີຍຈັດແບບນີ້ ເຄີຍຈ້າງລົດຕົວນີ້ໄປ. ລາຍງາມສົດໃສ. ລາຍໝູເດ້ງ ລາຍໃໝ່ເນາະ. ຍັງບໍ່ຄືໃຜ. ແມ່ນໆ. ເຮົາຍ່າງມາຮອດຫໍນາລິກາແລ້ວ. ຕອນນີ້ເຮົາພາກັນເລາະລົງມາຮອດຫໍນາລິກາແລ້ວພີ່ນ້ອງ. ມາຫຼາຍຮອບເຮົາກໍບໍ່ໄດ້ເຄີຍເລາະລົງມາຮອດພີ້ຈັກເທື່ອເນາະ. ແມ່ນ. ເພາະວ່າມັນໄກພີ່ນ້ອງ. ມັນໄກ. ປະມານເກືອບ ໂອ້ ເກືອບ 2 ກິໂລ. ຮອດບໍ່? ໂອ້ ຄັນບໍ່ກົວ. ໄກຢູ່ເດ້ພີ່ນ້ອງ. ໄກ. ເລາະ ຂອງຫຼາກຫຼາຍ ແລ້ວກໍມີຂອງແບບໃໝ່ໆຫຼາຍເນາະ ແຖວທາງລຸ່ມນີ້ນະ. ຄົນຍັງໄມ່ເຍີະພີ່ນ້ອງ. ຊິເວົ້າສູ່ນ້ອງສຸກຟັງ ມື້ນັ້ນນະ ທີ່ເພິ່ນແຈກກັບເຂົ້າຟຣີຮ້ານນີ້ແຫຼະ. ອ້າວ ໂອ້ຍ ຮ້ານຕຽວເຕັມໂຕະນີ້ ຊິແຈກກັບເຂົ້າ. ແມ່ນໆ. ເນາະ. ນີ້ ອຸ້ຍ ອຸ້ຍ ອັນນີ້ຝາກ ອຸ້ຍ ໂອ້ຍ ເກງໃຈຈັງເລີຍພີ່. ອຸ້ຍ ຝາກແມ່ຕ້ອນແມ່ຫວານເດີ. ໂອ້ ຈ້າ ຂອບຄຸນຈ້າ. ຂອບຄຸນຫຼາຍໆ. ຄັບຜົມ. ເອີ ສວຍເນາະ ສີຂຽວ. ຄັບຜົມ. ຕາຊ້າງ ຂອບຄຸນຈ້າພີ່ ຄ້າຂາຍດີລວຍ. ສາທຸ. ຈ້າ ຂາຍເຍີະໆຈ້າ. ໂອ້ ພີ່ນ້ອງເພິ່ນແລ່ນເອົາມາໃຫ້ອີກ ເພິ່ນວ່າໄດ້ຂອງຕ້ອນອີກແລ້ວ. ໄດ້ກາງເກງຊ້າງ ໄດ້ອີກແລ້ວແມ່ວ່າ. ໂຕລະ 100 ບາດກໍໄດ້ ເພິ່ນຂາຍແບບນີ້ກະ. ເຮົາເກງໃຈເພິ່ນເດ້ເນາະ. ວ້າ ມີພິດຊາຖາດໃຫຍ່ອີກຢູ່ນີ້ ເປີດໃໝ່. ພີ່ນ້ອງ ເວົ້າແລ້ວກໍບໍ່ໄດ້ກິນດົນແລ້ວເລີຍພິດຊານີ້. ມາເລີຍເບິ່ງກ່ອນໜ້າອະໄລ. ຂາຍເປັນແຜ່ນ ຂາຍເປັນແຜ່ນ. ໜຶ່ງຊິ້ນຈະ 29 ບາດນະຄະ. ອໍ ໜຶ່ງຊິ້ນ 29. ໜຶ່ງຖາດ 220 ມີແປດຊິ້ນຄ່ະ ໜ້າໄດ້ນະຄະ. ຈະມີເອົາໜ້າໃດ? ນີ້ໆ ໜ້ານີ້ກໍໜ້າອະລ່ອຍເດ້. ໜ້າສັບປະລົດ. ມີໝຶກ ໜ້າສັບປະລົດນີ້ອະລ່ອຍ. ຄົນລະແຜ່ນ. ເອີ ເອົາໜ້າສັບປະລົດ. ເອົາໜ້າ ໜຶ່ງຊິ້ນນະຄະ ຂໍສອງ. ມີແບ່ງອັນນັ້ນຢູ່. ແບງຮ້ອຍ ມີແລ້ວ ແບງຮ້ອຍ. ໜ້າຈະຫຼອກທັງວັນມາແລ້ວອະ. ມາລອບນີ້ເຫັນເພິ່ນຂາຍພິຊຊາເນາະ ເປີດໃໝ່. ອ້າວ ຮ້ານນີ້ນີ້ ຮ້ານຕຽວເຕັມໂຕະ. ຄົນຫຼາຍເນາະ. ຄົນຫຼາຍ ແມ່ນບໍ່? ຂາຍທຸກຢ່າງເລີຍ ອາຫານລາວ ອາຫານໄທ. ບໍ່ວ່າ ບໍ່ໄດ້ຂາຍເທົ່າແຕ່ກ໋ວຍຕຽວ ມີຕາມສັ່ງ ນັ່ງຫຼິ້ນເນາະ ຄັກເນາະພີ່ນ້ອງ. ຮ້ານເພິ່ນຫຼູໃຫຍ່ຂະໜາດ. ພີ່ນ້ອງຍັງບໍ່ໄດ້ສຸດເດ້. ຄິດງໍຢູ່ຕອນຂຶ້ນພີ່ນ້ອງເອີຍ. ຕອນເລາະລົງມາຫາມ່ວນເພີນ ມາພໍກັບຂຶ້ນນະ ຮູ້ສຶກວ່າ ໂອ້ຍ ເມື່ອຍເດ້ ຄ້ານກັບເດ້. ແບບວ່າເຮົາຈອດທາງພຸ້ນເນາະ ລົດເຮົາເລາະມາພີ້ ເຮົາກໍໄດ້ກັບຂຶ້ນໄປເອົາລົດທາງພຸ້ນ ປະມານນີ້. ກາງເກງສວຍມາກ. ສວຍ ກະເປົາກໍໜ້າຮັກ ກະເປົາທັກເປຍ. ຕົວເທົ່າໄຫຼ່ເນາະ? ອັນນີ້ກໍສວຍເດ້ນີ້ນະ ຂາຂຶ້ນ. ກະເປົານີ້ຄິດວ່າມີສີດຽວ ມີຫຼາຍສີ. ກະເປົາອອກໃໝ່ເນາະ. ຍັງໄມ່ໄດ້ເອົາ. ອໍ ເຫັນແລ້ວ. ລົມເຢັນ ບັນຍາກາດດີ ພໍເໝາະຢູ່ເລີຍ. ວັນທີ່ເຮົາໄປຝາກນີ້ຈີໜຶ່ງ ເພິ່ນຂາຍເຄື່ອງຢູ່ນີ້. ອໍ ທີ່ວ່າໄປແວະຝາກນີ້ຈີຮະ. ຂົນສົ່ງເນາະ ເພິ່ນກໍມາຂາຍເຄື່ອງຍາມແລງ ຕອນເວັນກໍຮັບຝາກຂອງ. ອັນນີ້ຮ້ານພີ່ຕຸກທາງໜ້າຫະບໍ? ບໍ່ໄດ້ເຫັນຮ້ານລາວດົນ. ອັນນີ້ພີ່ຕຸກ ຫວັດດີຈ້າ ຢູ່ນີ້ ຢູ່ນີ້ ສຸກບໍ່ຈື່ຮ້ານ. ຈຳເຮົາໄດ້ໄໝຄະ? ຈຳເຮົາໄດ້ໄໝ? ຈຳໄດ້ ຈຳໄດ້ຢູ່ແລ້ວ ຄົນສວຍ. ຈຳເຮົາໄດ້ໄໝຄະ? ຕຸກກີ້ບາບີນະຄະ. ກຳລັງທຳເລັບໃຫ້ລູກຄ້າບໍ່ພີ່ຕຸກ? FC ຝາກເພິ່ນເປັນ ເອົາມາສະຫວັດດີ ເອົາມາສະຫວັດດີ ສະບາຍດີ. ຝາກຕິດຕາມດ້ວຍເດີຈ້າ ຊ່ອງສາວສຸກເຊໂນຈ້າ. ສາວສຸກເຊໂນ ສາວສຸກເຊໂນຈ້າ. ສາວລາວເຊໂນກໍມີສອງຊ່ອງ. ຊິງກັບມື້ໃດບັດ ມາໜ້ານະ. ຫາກໍມາແບ່ງວານນີ້ ມັນຍັງອີກຫຼາຍມື້ຢູ່ ໄປຫາໝໍ. ມາຫາໝໍຈ້ະ. ບໍ່ໄດ້ເອົາໜໍ່ໄມ້ປ່າມາບໍ່? ແກງ ເລີຍ ຊວນພີ່ຕຸກມື້ວານນີ້. ພີ່ຕຸກໄປໃສມື້ວານນີ້? ກໍເອື້ອຍມາແຕ່ນັ້ນ ເອື້ອຍບໍ່ໄດ້ອ່ານອັນນັ້ນເນາະ. ອໍ ສວຍຄືເກົ່າພີ່ຕຸກນະ. ເລັບເພິ່ນແຮງ ມີແຕ່ອັນສວຍໆເນາະ ມາລອບນີ້ນະ. ເອື້ອຍບໍ່ໄດ້ອັນນັ້ນ ເອື້ອຍຍັງບໍ່ທັນໄດ້ເບິ່ງໂທລະສັບ ແຕ່ເອື້ອຍມາເບິ່ງ ເອື້ອຍກຳລັງ ເອື້ອຍຊື້ກະເປົາມາແລ້ວ. ຈະໄປທຸລະບໍ່ວານນີ້? ກໍໄປ ໄປ ໄປ ເອົາບໍ່ ກັບໄວເນາະ. ກັບໄວ. ຕິດບໍ່ມື້ນີ້? ອາກາດຮ້ອນ ຍັງຢູ່ ຍັງຢູ່ ຍັງບໍ່ໄດ້ຕິດ ວ່າຊິມາຕິດອັນມື້ນັ້ນ ພາຍຸເຂົ້າ. ປ້າ ໄປເລາະເບິດມື້ແລ້ວ. ພາເລາະເບິດມື້ເລີຍ ມື້ນີ້ຫາໄຫ້ ເມື່ອຍບໍ່ຈ້າ. ແມ່ມັນກໍຈະແມ່ກໍມາບໍ່? ນອນໃສມື້ນີ້? ເດ້ ນອນນຳເອື້ອຍໝີ. ອໍ ໄປນອນເອື້ອຍໝີ. ພຸ້ນແຫຼະ ບັດຊິກັບພຸ້ນແຫຼະ ຈັ່ງໄປເຮັດໜ້າກັບເຈົ້າ. ໄປນອນພຸ້ນເລີຍ. ແມ່ນ ຈະໄປນອນພຸ້ນເລີຍ ເລາະໆແລ້ວ ແລ້ວກໍເມືອ ຕຸກເພິ່ນຮັບຕິດເລັບ ພີ່ຕຸກຕິດເລັບຈັກບາດແລ້ວດຽວນີ້? ຕິດເລັບຈັກບາດ? ແລ້ວແຕ່ລາຄາ. ມີ 129 ບາດ 130 ບາດເນາະ ແລ້ວກະຍັງຂາຍນ້ຳປັ່ນ ນ້ຳຫວານ ພີ່ນ້ອງ. ທີ່ສຳຄັນລູກສາວສວຍຂະໜາດເລີຍ ລູກສາວຂາຍນ້ຳປັ່ນ. FC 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 ສະບາຍດີ ສະບາຍດີ ເຮົາຕ້ອງຢືນຕ້ອງເປະ. ຢ່າລືມມາອຸດໜູນນ້ຳປັ່ນຄົນສວຍເດີ ມາເລາະຖະໜົນຄົນເດີນເນາະ ກາຍຫໍນາລິກາລົງມາເດີພີ່ນ້ອງ. ສວຍເນາະ. ສວຍ ສວຍຂະໜາດເລີຍ. ແບບນີ້ບໍ່ຍາວເກີນໄປຈ້ະ. ແບບທຳມະຊາດເລີຍ. ມາເນາະ ກ່ອນບໍ່ໄດ້ໄປຫາເຈົ້າຫຼິ້ນສົງການມື້ດຽວແລ້ວກັບ. ສົມຄວນ ເພາະວ່າຢ່າງເຮົາຍັງຊິໄປຫຼິ້ນສົງການໄງ ເຮົາກໍສົມຄວນເນາະ. ສົມຄວນເຮັດເນາະ ໜ້າມັນຊິບາງ. ເມື່ອຖືມັນແຮງອັນນັ້ນອີກ ໄວກວ່າແບບ ມາຫຼິ້ນມື້ດຽວຮອບກັບ ປ່ຽນນ້ອງໃໝ່. ໃຫ້ຝັ່ງລາວນະເຂົ້າມາ ຖ້າເຈົ້າບໍ່ບອກຂ້ອຍວ່າເຈົ້າເປັນຄົນໄທ ຫຼືວ່າເຈົ້າເປັນຄົນລາວນີ້ ເປົ່າ ໜ້າເອື້ອຍນະ. ໂອ້ ແລ້ວກໍເວລາເອື້ອຍເວົ້າ ມັນຄື ເອົາສຳນຽງເນາະ. ເອີ ສຳນຽງດຽວກັນ. ກໍມັນຄ້າຍໆກັນເນາະ. ເອີ ກໍມັນຄ້າຍໆກັນ ຄ້າຍໆກັນ. ເຂົາບອກວ່າ ເຂົາບອກໃຫ້ເອົາຂອງໄປເກັບໃຫ້ແດ່ ບອກເອົາເຂົ້າໄປເກັບໃນເຮືອນເລີຍເດີ ເວົ້າຍ່າງໆໆໆເຂົ້າໄປເລີຍ ພາສາເຈົ້າເວົ້ານີ້ຄືຄົນຝັ່ງລາວ. ແລ້ວອີກຢ່າງເຈົ້າກໍມີເພື່ອນຄົນລາວ ແລ້ວກໍເວົ້າພາສາລາວບ່ອຍເນາະ ມັນກໍແຮງແບບຄືໄປເລີຍເນາະ. ແມ່ນ ບັດນີ້ວ່າແມ່ນໆ ບັດນີ້ທາງພຸ້ນເຂົາເວົ້າແມ່ນໆ ແມ່ນ ບໍ່ແມ່ນວ່າໃຊ່ໆເນາະ ໂຍ ບັດລາວເວົ້າເນາະ ກໍຕ້ອງແມ່ນໆຕົວະວ່າ ຄືອະໄລບັດນີ້ ຄືຝັ່ງນັ້ນ ຝັ່ງລາວເອີ້ນວ່າແມ່ນ ຝັ່ງໄທຈະວ່າໃຊ່. ໃຊ່ ໃຊ່ໆ ແມ່ນ ມານັ່ງເມົາມອຍກັນອີກ. ໂອເຄ ໄປ ບາຍບາຍ ຈ້າ ບາຍບາຍ ບາຍບາຍ. ພີ່ນ້ອງ ລົງມາພໍດີແວະທັກທາຍພີ່ຕຸກເພິ່ນເນາະ ເປັນກັນເອງສຸດໆເລີຍ. ເຄື່ອງຫຼິ້ນສົງການບໍ່ນີ້ຫາ ຍັງບໍ່ໄດ້ຫຼິ້ນສົງການບໍ່ນີ້ ສວຍຂະໜາດ. ແຟຊັ່ນ ແຟຊັ່ນທ່ຽວອັນຊາຍຫາດບໍ່? ງຽບໆເນາະ ແຖວລຸ່ມ. ຄືງຽບໆມື້ນີ້ ຫຼືວ່າແນວໃດ? ຍັງເພຍບໍ່? ຍັງເພຍໄປທ່ຽວຕ່າງຈັງຫວັດມາບໍ່? ວັນຢຸດສົງການ. ແມ່ນ ຫຼືວ່າແນວນັ້ນບໍ່ເນາະ? ຄືງຽບໆ ຊອຍນີ້ ແຕ່ເກົ່າຊອຍນີ້ນະ ຫຼາຍເດ້ພີ່ນ້ອງຄົນ. ໂອ້ ສຽງເພງຕຶມໆເລີຍ. ພໍເລາະຢູ່ມັນເຢັນ. ມະມ່ວງ ເຂົ້າໜຽວມະມ່ວງ. ເອື້ອຍໝີກິນອະໄລເຢັນໆໄໝ? ໄມ່ຢາກອະໄລເຢັນໆ. ເອື້ອຍໝີຍັງບໍ່ໄດ້ກິນຫຍັງເລີຍເດີພີ່ນ້ອງ ຊວນກິນເສົາກ້ວຍກໍບໍ່ກິນ. ມື້ນີ້ກໍຖືວ່າມ່ວນພີ່ນ້ອງ ໄດ້ມາເລາະຜ່ອນຄາຍເນາະ ເປີດຫູເປີດຕາ. ສາວຕຸກກໍຊິໄດ້ຂໍຈົບຄລິບໄວ້ພຽງສ່ຳນີ້ກ່ອນເດີພີ່ນ້ອງ ຂໍຕົວເລາະກັບຂຶ້ນໄປຂ້າງບົນກ່ອນເດີ ຍັງໄກຢູ່ຕອນເລາະກັບກໍໄດ້. ສຳລັບຄລິບນີ້ຝາກເປັນກຳລັງໃຈ ກົດໄລກົດແຊໃຫ້ສາວຕຸກແດ່ເດີພໍ່ແມ່ພີ່ນ້ອງ. ສະບາຍດີ ບາຍບາຍ.